ܫܠܡܐ ܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ. ܐܕܝܘܡ ܙܐ ܓܘ ܐܬܪܐ ܕܪܘܣܝܐ ܝܘܚ، ܓܘ ܡܕܝܢܬܐ ܕܟܪܝܡܣܟ. ܒܘܬ ܕܐܗܐ ܡܕܝܢܬܐ ܫܡܝܥ ܠܘܟܘܢ ܚܕ ܫܢܬܐ ܡܢ ܩܕܡ ܐܕܝܐ ܒܘܫ ܒܨܘܪܐ، ܒܘܬ ܡܠܐܐ ܝܢ ܣܝܠ ܕܝܠܗ ܓܘ ܕܐܗܐ ܡܕܝܢܬܐ. ܐܕܝܐ ܓܘ ܒܝܬܐ ܕܡܝܩܪܬܐ ܪܒܝ ܐܡܠܝܐ ܝܘܚ، ܐܢܐ ܥܡ ܡܝܩܪܬܐ ܙܢܐ. ܕܪܚ ܫܠܡܐ ܕܡܝܩܪܬܐ ܐܡܠܝܐ، ܚܙܚ ܐܗܐ ܡܝܩܪܬܐ ܡܢܝ ܝܠܗ. ܦܩܘܕ ܙܢܐ، ܦܩܘܕ. ܫܠܡܐ ܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ، ܒܕܪܝܐ ܝܘܚ ܫܠܡܐ ܥܠ ܟܠܘܟܘܢ. ܫܠܡܐ ܠܟܝ ܡܝܩܪܬܐ ܐܡܠܝܐ، ܘܪܒܐ ܒܚܕܝܐ ܝܘܚ ܩܕ ܓܘ ܒܝܬܘܟܘܢ ܝܘܚ، ܘܚܕܟܡܐ ܗܡܙܡܢ̈ܐ ܗܩܝܡܘܢ ܒܘܫ ܓܢܘܟܘܢ، ܡܢܝ ܝܬܘܢ، ܡܐܝܟܐ ܝܬܘܢ، ܩܕ ܐܢܝ ܟܠܗ ܫܡܥܢ̈ܐ ܝܕܥܝ. ܒܫܝܢܐ ܐܬܝܬܘܢ، ܥܠܝܢ ܐܬܝܬܘܢ. ܐܢܐ ܪܒܐ ܚܕܝܬܐ ܝܘܢ ܩܕ ܐܚܬܘܟܘܢ ܐܬܝܬܘܢ ܒܝܬ ܕܝܢ. ܐܢܐ ܐܡܠܝܐ ܠܙܪ ܝܘܢ، ܒܪܬ ܟܟܪܝ ܝܘܢ، ܒܢܝ̈ ܐܪܙܢ ܝܘܢ. ܒܒܐ ܣܒܐ ܕܝܢ ܫܢܬܐ ܕ1836 ܡܢ ܐܘܪܡܝ ܐܬܝܐ ܝܢܐ ܐܪܡܝܢܝܐ، ܘܗܘܝܐ ܝܢܐ ܓܘ ܬܠܬܐ ܡܘܝ̈ܐ، ܬܠܬܐ ܡܘܝ̈ܐ ܩܕ ܓܘܝܗܝ ܐܢܝ ܡܘܣܢܐ ܡܨܚܝ ܕܘܟܐ ܩܐ ܓܢܝܗܝ ܩܐ ܚܝܘܬܝܗܝ. ܐܝܢ ܗܘܝܬ ܠܗ ܕܘܓܘܢ، ܐܪܙܢ، ܡܢ ܩܘܝܠܣܪ. ܐܢܐ ܕܐܟܝ ܒܢܝ̈ ܐܪܙܢ ܒܥܝܢ ܬܢܝܢܐ ܩܕ ܓܘ ܡܬܐ ܕܐܪܙܢ ܚܕܟܡܐ ܟܠܦܬܐ ܩܕ ܐܬܝܐ ܝܢܐ. ܐܢܝ ܡܬܐ ܬܘܪܨܘܢܐ ܥܒܝܕܘ ܝܢܐ ܩܐ ܓܢܝܗܝ ܕܘܟܐ ܕܚܝܘܬܐ. ܒܒܐ ܣܒܐ ܕܝܢ ܥܕܢܐ ܐܬܝܐ ܝܢܐ ܗܘܝܬ ܠܗ ܪܒܐ ܨܬܘܢ ܓܘ ܐܪܡܝܢܝܐ. ܢܘ ܐܢܝ ܐܪܢܐ ܓܢܝܗܝ ܐܡܪܢܐ ܩܕ ܡܢ ܟܝܦܐ ܩܝܐ ܬܘܪܨܢܐ ܡܬܐ، ܐܝ ܡܬܐ ܣܒܒ ܟܝܦܐ ܩܝܐ ܝܢܐ ܓܘܗ. ܬܘܪܨܘܢܐ ܫܦܝܪܬܐ ܡܬܐ، ܫܡܘ ܕܐ ܡܘܬܒܢܐ ܐܪܙܢ. ܕܘܣܬܢܝܬܐ ܪܒܐ ܫܘܠܢ ܐܡܪܢܐ ܐܪܙܢ ܡܘ ܡܩܪܘܝܐ ܝܠܗ ܐܝ ܗܡܙܡܢ. ܚܕ ܡܢܝܗܝ ܐܡܪܐ ܒܢܝ̈ ܐܪܙܢ ܪܒܐ ܦܠܝܚܐ ܝܢܐ، ܨܘܢܨܠܐ ܝܢܐ، ܗܘ ܡܢܕܝ ܓܘ ܐܪܙܢ ܪܒܐ ܐܪܙܢ ܗܘܝܐ ܝܠܗ. ܚܕ ܡܢܝܗܝ ܙܥܘܪܐ ܐܚܪܬܐ ܬܢܘܝܐ ܝܢܐ، ܢܘ ܐܝܐ ܗܡܙܡܬܐ ܗܠ ܐܕܝܐ ܗܠܐ ܕܘܣܬܢܝܬܐ ܠܐ ܚܕܐ ܡܘ ܡܩܪܘܝܐ ܝܠܗ ܐܝ ܗܡܙܡܢ. ܐܚܢܢ ܐܘ ܫܡܐ ܪܒܐ ܒܥܝܐ ܝܘܚ، ܐܝܐ ܡܬܐ ܕܝܢ ܝܠܗ، ܪܒܐ ܒܥܝܐ ܝܘܚ. ܢܘ ܗܕܐ ܗܘܐ ܠܗ ܩܕ ܫܢܬܐ ܕ1994 ܐܢܐ ܒܢܦܪܝ ܚܠܦ ܠܝ ܠܐܟܐ ܠܪܘܣܝܬ. ܐܢܐ ܓܘ ܐܪܙܢ، ܓܘ ܐܫܟܘܠܐ ܕܐܪܙܢ ܡܘܩܪܝܬܢ 24 ܫܢ̈ܐ. ܪܒܐ ܨܦܝܝ، ܐܚܬܘܢ ܡܘܩܪܝܬܘܢ 24 ܫܢ̈ܐ، ܪܒܝ ܗܘܝܬܘܢ، ܐܕܝܐ ܒܘܬ ܕܐܗܐ ܒܬ ܗܡܙܡܚ. ܚܕܟܐ ܕܥܪܚ ܠܒܬܪܐ، ܐܚܬܘܢ ܐܡܝܪܘܟܘܢ ܒܒܐ ܘܣܒܘܟܘܢ ܫܢܬܐ ܕ1836 ܡܢ ܐܝܪܢ ܐܘܪܡܝ ܐܬܝܐ ܝܢܐ ܥܠ ܐܪܡܝܢܝܐ. ܐܝܢܐ ܠܐ ܐܡܪܚ ܒܒܟܝ ܡܢܝ ܝܠܗ، ܣܒܘܢܟܝ ܡܢܝ ܝܗܘܐ. ܐܢ ܐܢܝ ܒܝܕܥܝܐ ܝܘܬ ܡܢ ܕܐܝ ܡܬܐ ܐܬܝܐ ܝܢܐ، ܣܒܒ ܐܕܝܐ ܐܢܫ̈ܐ ܩܕ ܒܚܙܝܐ ܝܢܐ، ܒܝܕܥܝ ܩܕ ممكن ܡܢܘܟܘܢ ܚܙܡܐ ܗܘܝ. ܟܘܝܐ، ܟܘܝܐ. ܒܒܐ ܕܝܝ ܟܟܪܝ ܝܠܗ ܒܪܘܢ ܘܣܝܠ. ܘܣܝܠ ܒܪ ܟܘܚܐ ܠܙܪ ܟܬܢܝ ܝܠܗ. ܓܘ ܐܪܙܢ ܕܝܕܐ ܐܬܝܐ ܝܢܐ ܐܘܢ ܟܘܚܐ ܦܠܝܚ ܠܗ. ܗܘܝܐ ܠܗ ܟܘܚܐ. ܩܕ ܐܚܢܢ ܚܫܒܘܢܚ ܒܟܘܚܐ ܠܙܪ. ܟܘܝܐ ܗܕܟܐ ܩܐ ܕܝܢ ܓܘ ܕܘܟܐ ܐܚܪܬܐ ܝܕܥܝܢܝ ܡܢ ܡܐܝܟܐ ܐܬܝܐ ܝܢܐ، ܡܢ ܐܘܪܡܝ. ܡܢ ܕܐܝ ܡܬܐ ܒܝܕܥܝܐ ܝܘܬ؟ ܡܢ ܐܘܪܡܝ، ܐܚܟܝ ܡܢ ܐܘܪܡܝ ܒܝܕܥܝܐ ܝܘܬ؟ ܗܝ، ܚܕ ܒܝܕܥܝܐ ܝܘܢ ܩܕ ܐܡܝܪ ܝܢܐ ܡܢ ܐܘܪܡܝ ܝܘܚ. ܟܠ ܒܢܝ̈ ܐܪܙܢ ܠܐ ܝܢܐ ܒܝܕܥܝܐ ܡܐܝܟܐ، ܟܠ ܚܕ ܒܝܕܥܝܐ ܝܢܐ. ܚܕ ܒܝܕܥܝܐ ܝܢܐ ܐܘܪܡܝ، ܩܐ ܒܬ ܗܕܐ ܐܚܪܢܐ، ܗܘ ܟܡ ܟܘܚܐ ܠܙܪ، ܟܘܝܐ ܠܐ ܝܠܗ ܬܘܢܝܐ ܛܘܟܢܐ ܡܬܐ ܐܝܡܢ ܝܠܗ. ܗܕܟܐ ܕܗܪ ܚܕ ܦܠܛ ܠܗ ܓܘ ܦܘܡܝ، ܚܕ ܒܝܕܥܝܐ ܝܢܐ ܩܕ ܟܠ ܡܢ ܐܘܪܡܝ ܐܬܝܐ ܝܢܐ. ܐܚܢܢ ܐܝܐ ܗܡܙܡܢ، ܐܝܐ ܡܬܐ ܒܝܕܥܝܐ ܝܘܚ. ܣܒܘܢܝ ܕܟ ܬܢܝ ܗܘܐ ܐܬܪܐ ܐܘܪܡܝ. ܐܝ، ܐܬܪܐ ܐܘܪܡܝ. ܐܡܪܐ ܓܘ ܕܗܝ ܐܬܪܐ ܕܝܢ ܕܐܚܢܢ ܐܝܬܠܢ ܚܙܡܢ̈ܐ. ܪܒܐ ܒܚܕܝܢ ܗܘܐ ܐܓܡ ܡܢܝܗܝ ܝܕܥܝ ܗܘܐ ܩܕ ܗܕܟܐ ܗܢܐ ܐܝܬܢ. ܚܙܡܢ̈ܐ. ܚܙܡܢ̈ܐ ܐܝܬܠܢ ܗܝ، ܓܘ ܐܪܙܢ، ܓܘ ܐܘܪܘܣܬ، ܡܕܥܝ ܗܘܐ ܓܢܝܗܝ. ܐܚܪܢܐ ܐܕܝܐ ܐܚܢܢ ܕܘܟ ܐܗܐ ܗܡܙܡܬܐ ܕܥܒܕܐ ܝܘܚ ܥܡܟܝ، ܟܠ ܒܢܝ̈ ܐܘܡܬܢ، ܓܘ ܚܕ site ܒܫܡܐ ܕܗܓܝܢܐ ܐܬܘܪܝܐ ܒܚܙܝܐ ܝܢܐ، ܗܡܘܢܐ ܝܘܚ ܐܢܝ ܕܝܕܥ ܠܗܘܢ ܐܚܬܘܢ ܡܢ ܐܓܐ ܚܢܬܘܢ، ܡܢ ܘܣܝܠ ܘܡܢ ܕܐܢܝ ܦܡܝܠܐ ܕܡܘܚܒܪܐ ܠܗ، ܗܡܘܢܐ ܝܘܚ ܩܕ ܐܢܝ ܒܬ ܟܬܒܝ ܩܬܢ، ܬܢܝ ܐܚܢܢ ܙܐ ܚܙܡܢ̈ܐ ܝܘܚ، ܐܢܝ ܡܢܢ ܝܢܐ، ܚܕ ܚܕܘܬܐ ܓܘܪܬܐ ܒܬ ܗܘܝܐ. ܢܝܫܐ ܕܝܢ ܙܐ ܐܗܐ ܝܠܗ ܩܕ ܚܕ ܐܣܘܪܐ ܒܪܚ ܒܝܠ ܟܠ ܒܢܝ̈ ܐܘܡܬܢ ܒܘܪܒܙܐ ܝܢܐ ܓܘ ܟܠ ܕܘܢܝܐ. ܪܒܐ ܒܚܕܝܚ. ܐܕܝܐ ܠܐܟܐ ܬܢܚ ܐܚܬܘܢ ܓܘ ܡܬܐ ܕܐܪܙܢ ܓܪܘܘܣܐ ܝܬܘܢ، ܬܡܐ ܒܩܪܝܐ ܝܬܘܢ؟ ܗܐ، ܐܢܐ ܦܪܘܩܘܢ ܓܘ ܡܕܪܣܐ ܕܐܪܙܢ، ܚܪܬܐ ܒܩܪܝܐ ܝܘܢ، ܦܪܘܩܘܢ ܪܒܝ ܗܘܝܢ، ܠܫܢܐ ܕܐܘܪܣܢܝܐ ܡܩܪܘܝܢ. 24 ܫܢ̈ܐ ܓܘ ܐܪܙܢ ܡܩܪܘܝܢ. ܚܪܬܐ ܗܕܐ ܗܘܝܐ ܝܠܗ ܓܘ ܐܪܡܝܢܝܐ ܕܣܬܢܘܝܬܐ ܗܘܝܢ، ܒܚܠܦܚ ܠܐܟܐ ܓܘ ܐܘܪܘܣܬ. ܡܢ ܫܢܬܐ ܕ94 ܐܢܐ ܐܬܝܬܢ، ܘܗܪ ܡܢ ܕܗܝ ܫܢܬܐ ܕܠܐܟܐ ܡܢܕܪܫ ܦܘܠܚܢܢ ܪܒܝ. ܐܬܝ ܡܢ ܓܒܝܪܚ، ܓܢܐ ܠܐ ܝܠܗ ܒܩܘܪܐ، ܟܠܢ ܒܝܕܥܝܐ ܝܠܗ، ܐܝܢܐ ܐܢܐ ܒܩܪܢ ܠܗܘܢ. ܢܣܬܢܝܬܐ ܕܪܢ ܓܒܝܪܬܢ، ܐܝܬܠܝ ܚܕ ܕܢܐ ܒܪܘܢܐ، ܒܪܘܢܝ 23 ܫܢ̈ܐ ܝܠܗ، ܐܝܬܠܝ ܬܪܝ ܢܘܓ̈ܐ. ܐܝܬܘܢ ܒܣܝܡܐ، ܚܕ ܢܘܓܝ 2 ܫܢ̈ܐ ܝܠܗ، ܘܐܚܪܢܐ 1 ܫܢܬܐ ܝܠܗ. ܡܪܝܐ ܒܝܬ ܐܠܗܐ. ܫܡܐ ܕܒܪܘܢܟܝ ܡܘ ܝܠܗ؟ ܫܡܐ ܕܒܪܘܢܝ ܐܪܢܘܠܕ ܝܠܗ. ܐܪܢܘܠܕ، ܗܐ. ܐܚܢܢ ܐܘ ܫܡܐ ܡܘܕܪܐ ܡܘܬܝ ܠܢ. ܪܒܐ ܓܢܣ ܝܠܗ ܒܝܕܥܝܬܘܢ. ܩܐ ܒܬ ܗܕܐ ܥܕܢܐ ܛܠܝܒܝ ܦܠܝܚ ܠܗ، ܠܐ ܡܕܡܙܬܢ، ܐܠܓܡܝܐ ܗܘܝܐ ܝܠܗ. ܐܠܓܡܝܐ ܗܘܝܐ ܝܠܗ. ܬܡܐ ܥܕܢܐ ܚܝܠܢܐ ܦܘܚܐ ܫܘܠ ܗܘܝܐ ܝܠܗ، ܡܢ ܦܠܘܒܐ ܦܝܠܐ ܠܓܘ ܡܝ̈ܐ. ܐܝܬܐ ܦܪܚܘܬ ܐܚܪܬܐ ܐܬܝܬ ܠܗ ܦܘܪܩܬܘ ܠܗ. ܒܘܩܪ ܠܗ ܚܕ ܬܢܝ ܡܘ ܝܠܗ ܫܡܐ ܕܦܪܩܢܝ. ܫܡܐ ܕܦܪܩܢܘ ܗܘܝܐ ܝܠܗ ܐܪܢܘ، ܓܢܘ ܕܗܘܝܐ ܝܠܗ ܢܝܡܝܬ. ܐܠܡܢܝܐ ܗܘܝܐ ܝܠܗ. ܐܠܡܢܝܐ ܗܘܝܐ ܝܠܗ. ܐܘ ܥܕܢܐ ܩܘܠܐ ܥܒܝܕ ܠܗ، ܐܓܐ ܒܪܘܢܐ ܗܘܝ ܠܝ، ܫܡܐ ܕܐܘ ܦܪܩܢܝ ܡܬܢ ܠܗ ܠܒܪܘܢܝ. ܐܚܢܢ ܕܩܕ ܝܠܐ ܗܘܝ ܠܗ، ܐܡܝܪܗ ܐܢܐ ܗܡܙܡܢ ܝܘܢ ܩܡ ܐܠܗܐ. ܐܢܐ ܒܥܝܢ ܫܡܗ ܡܬܢ، ܡܪܡܢ. ܗܕܟܐ ܕܫܡܗ ܡܘܬܝ ܠܗ. ܕܐܢܐ ܐܡܪܝ ܐܝܬܠܝ ܒܪܘܢܐ ܫܡܗ ܐܪܢܘ، ܬܪܝ ܢܘܓ̈ܐ ܐܝܬܠܝ، ܫܡܐ ܕܛܠܝܒܝ ܓܪܝܓܘܪܝ ܡܝܪܙܘܝܦ، ܒܒܐ ܣܒܢ ܕܡܘܢܕܐ ܟܠ ܐܬܝܢܐ ܡܢ ܐܘܪܡܝ. ܒܚܝܐ ܝܘܚ ܠܐܟܐ ܓܘ ܟܪܝܡܣܟ. ܡܝܩܪܬܐ ܐܡܠܝܐ، ܒܘܬ ܩܪܝܬܐ ܗܘܡܙܡ ܠܢ ܩܕ ܩܪܝܐ ܝܬܘܢ ܘܪܒܐ ܦܠܝܚܐ ܝܬܘܢ، ܡܘ ܩܪܝܐ ܝܬܘܢ، ܡܘܕܝ ܝܘܠܦܢܐ ܐܝܬܠܘܟܘܢ؟ ܐܢܐ ܓܘ ܐܪܡܝܢܝܐ ܓܘ ܡܕܝܢܬܐ ܝܪܝܒܢ ܩܪܝܬܢ ܓܘ ܐܘܢܝܒܪܣܝܬܝܬ، ܠܫܢܐ ܕܐܘܪܣܢܝܐ ܠܦܬܢ. ܡܩܪܝܬܐ ܕܠܫܢܐ. ܡܩܪܝܬܐ ܕܠܫܢܐ ܕܐܘܪܣܢܝܐ، ܗܐ. ܒܝܬ ܨܘܒܐ ܩܪܝܬܘܢ. ܗܐ. ܐܝܟ ܕܐܡܝܪܘܟܘܢ ܡܢ ܩܕܡ ܥܕܢܐ 24 ܫܢ̈ܐ ܪܒܝ ܗܘܝܬܘܢ ܓܘ ܐܪܡܝܢܝܐ. ܓܘ ܐܪܡܝܢܝܐ. ܗܐ، ܒܥܝܢ ܐܢܐ ܒܥܝܢ ܬܢܝܢܐ ܩܡ ܐܘܢܝܒܪܣܝܬܝܬ ܦܪܩܬܘܢ ܐܝܐ، ܐܢܐ ܗܢܐ ܦܘܪܩܬܢ. ܚܕ ܥܕܢܐ ܕ college ܦܘܪܩܬܘܢ ܡܢܕܪܫ ܕܪܒܝܘܬܐ. ܚܪܬܐ ܒܘܣܦܪ ܕܥܠܠ ܦܘܪܩܬܘܢ ܐܘܢܝܒܪܣܝܬܝܬ. ܥܕܢܐ ܕcollege ܦܘܪܩܠܝ، ܦܠܚܠܝ، 20 ܫܢ̈ܐ ܗܘܐ. ܐܢܐ ܦܠܚܠܝ ܚܪܬܐ ܒܘܣܦܪ ܩܪܝܠܝ ܐܕܝ ܟܡ ܥܠܠ ܐܘܢܝܒܪܣܝܬܝܬ. ܚܪܬܐ ܒܬ ܐܬܝܬܘܢ ܠܐܟܐ؟ ܗܐ، ܚܪܬܐ ܫܢܬܐ ܕ95 ܓܘ ܐܪܡܝܢܝܐ ܒܝܕܥܝܬܘܢ ܥܕܢܐ ܕܗܘܐ ܗܘܐ ܠܗ ܓܘ ܩܪܒܐܓ ܫܘܠ ܚܕ ܦܪܟܐ ܐܗܘܠܬܐ ܕܐܪܡܝܢܝܐ ܚܒܛܐ ܗܘܐ، ܡܠܬ ܦܠܛܐ ܗܘܐ ܡܢ ܐܪܡܝܢܝܐ، ܐܚܢܢ ܐܬܐ ܠܢ ܓܘ ܐܘܪܘܣܝܐ ܫܢܬܐ ܕ95. ܠܐܟܐ ܐܬܝܬܢ، ܠܐܟܐ ܥܒܪܬܢ ܓܘ ܡܕܪܣܐ ܕܐܘܪܘܣܝܐ، ܡܢܕܪܫ ܕܐܟ ܪܒܝ، ܐܪܬܝܢ 18 ܫܢ̈ܐ ܦܠܚܢܐ. ܡܝܩܪܬܐ ܐܡܠܝܐ، ܒܘܬ ܝܘܠܦܢܘܟܘܢ ܗܘܩܝ ܠܘܟܘܢ، ܒܘܬ ܩܪܝܬܐ، ܒܘܬ ܐܘܢܝܒܪܣܝܬܝܬ، ܒܘܬ ܠܫܢܐ ܕܓܢܢ. ܡܘܕܝ ܡܨܝܬܘܢ ܬܢܝܬܘܢ، ܝܠܝܦܘܬܘܢ ܠܫܢܐ ܕܓܢܢ، ܫܬܦܬܐ ܘܩܪܝܬܐ؟ ܗܐ، ܐܢܐ ܫܬܦܬܐ ܩܪܝܬܐ ܒܝܕܥܝܢ، ܫܢܬܐ 1975 ܓܘ ܡܕܝܢܬܐ ܝܪܝܒܢ، ܙܡܘܝܐ ܗܘܐ ܝܣܘܪ̈ܐ ܕܐܬܘܪ̈ܝܐ، ܝܠ ܒܢܬ̈ܐ ܕܐܬܘܪ̈ܝܐ، ܡܠܦܝ ܗܘܐ ܠܗܘܢ ܠܫܢܐ ܕܐܬܘܪ̈ܝܐ ܝܠܦܚ ܗܘܐ. ܐܚܢܢ ܡܢ ܐܪܙܢ 15 ܓܢܝ̈ܐ ܝܘܚ ܗܘܐ، ܡܕܝܢܬܐ ܝܪܝܒܢ ܓܘ ܫკܘܠܐ ܕܡܪܒܝܢ، ܙܘܡܚܘܢ ܐܬܝܐ ܗܘܐ ܡܢ ܡܘܣܟܘܐ ܪܒܝ ܡܪܘܢܐ. ܐܘܢ ܡܘܠܦܚ ܠܫܢܐ ܐܬܘܪܝܐ ܩܪܝܬܐ ܟܬܒܬܐ. ܡܢ ܒܬܪ ܕܐܝܐ ܕܐܚܢܢ ܝܠܦܠܢ، ܚܕ ܫܢܬܐ ܥܒܪܐ، ܥܠ ܕܗܝ ܫܢܬܐ ܐܚܪܬܐ ܕܩܪܝܚܘܢ، ܕܐܟ ܫܢܬܐ ܬܪܝ، ܫܢܬܐ ܬܠܬܐ، ܦܘܪܩܠܢ ܐܝܢ، ܓܘ ܐܫܟܘܠ، ܓܘ ܡܕܪܣܐ ܕܐܫܟܘܠ ܓܪܓ ܐܚܢܢ ܡܩܪܚ ܗܘܐ. ܐܢܐ ܓܘ ܐܫܟܘܠ، ܓܘ ܡܕܪܣܐ ܐܢܐ ܪܒܐ ܕܪܣܐ ܐܝܬ ܗܘܐ ܠܝ. ܠܐ ܚܛܝܐ ܪܝܒܐ ܠܗܘܢ، ܐܢܐ ܠܫܢܐ ܕܐܬܘܪܝܐ ܡܩܪܝܢ ܗܘܐ. ܡܢ 11 ܒܐܬܝܐ ܗܘܐ ܚܕ ܕܢܐ ܪܒܝ، ܠܐ ܕܘܣܬܢܝܬܐ ܫܡܗ ܠܐ ܒܬܟܪܗ. ܗܘ ܪܒܝ ܒܐܬܝܐ ܗܘܐ ܝܟܐ ܐܢܫܐ ܗܘܐ. ܗܘ ܪܒܐ ܒܣܝܡܐ، ܗܘ ܐܬܐ ܠܗ، ܗܘ ܡܩܪܘܝ ܗܘܐ. ܢܘ ܐܚܢܢ ܡܢ ܡܘܕܝ ܗܘܝܚ ܐܚܢܢ، ܢܘ ܚܫܒܘܢ ܗܘܐ ܗܘ ܗܘܐ ܪܒܝ. ܐܚܢܢ ܡܢ ܒܬܪ ܒܬܪ ܟܡܐ ܐܬܐ ܒܬ ܚܡܐ ܪܒܝ ܗܘ ܚܫܒܘܢ ܗܘܐ. ܚܕܟܡܐ ܫܢ̈ܐ ܓܘ ܐܫܟܘܠ ܡܘܩܪܝ ܠܗ ܠܫܢܐ ܕܐܬܘܪܝܐ. ܓܘ ܐܫܟܘܠ ܕܐܪܙܢ ܐܕܝܐ ܡܘܙܪ ܬܢܝܢܐ، ܫܘܠܐ ܕܐܬܘܪܝܐ، ܐܝܟ ܕܐܬܐ ܠܫܢܝܐ ܫܘܠ ܪܒܐ ܨܦܝܝ ܚܡܘܝܐ ܝܢܐ، ܐܝܬܢ ܪܩܕܐ، ܙܡܪܐ، ܩܠ ܝܘܡܐ ܕܪܫܝܬܐ ܕܣܘܪܝܐ ܪܒܐ ܫܦܝܪ ܣܘܕܢ ܬܬܪܘܝܢܐ ܡܬܘܝܢܐ، ܐܕܝ ܒܘܫ ܙܘܕܐ ܐܢܐ ܐܝܬܠܝ ܡܢܝܗܝ ܐܣܘܪܐ ܒܝܕܥܝܢ ܩܕ ܬܡܐ ܪܒܐ ܓܢܣ ܫܘܠܢ ܥܒܕܢܐ ܒܘܬ ܣܘܪܝܬܐ. ܗܠ ܐܕܝܐ ܡܢ ܕܐܢ ܦܪܨܘܦܐ ܕܗܘܡܙܡܚ ܡܢ ܪܩܕܐ ܘܙܡܪܐ، ܣܒܒ ܟܠ ܕܘܢܝܐ ܝܕܥܐ ܩܕ ܪܩܕܐ ܙܡܪܐ ܓܘ ܪܘܣܝܐ ܚܕ ܡܢ ܕܐܢ ܫܘܠܢ ܪܒܐ ܪܫܝܐ ܝܢܐ. ܐܬ ܬܢܝ ܥܕܢܐ ܕܓܝܠܐ ܝܬ ܗܘܐ، ܟܐ ܪܩܕܬ ܗܘܐ ܝܢ ܟܐ ܙܡܪܬ ܗܘܐ؟ ܫܢܬܐ ܕ1967، ܥܕܢܐ ܓܘ ܐܪܙܢ ܐܢܣܡܒܠ ܩܘܪܩܙܠܘܢ. ܐܚܢܢ، ܡܘܙܐ ܬܢܝܢܐ первый. ܐܚܢܢ ܓܕ ܩܡܝܬ ܐܚܢܢ ܪܩܕܐ ܝܘܚ ܗܘܐ. ܐܢܐ ܟܐ ܪܩܕܢ ܗܘܐ. ܚܡܫܐ ܫܢ̈ܐ ܗܘܝܬܢ ܓܘ ܕܗܝ ܕܪܩܕܐ، ܗܝ، ܪܒܐ ܝܘܚ ܗܘܐ، ܗܪ 75 ܓܢܝܐ ܝܘܚ ܗܘܐ، ܙܡܪܐ، ܪܩܕܐ. ܙܡܝܪܬܐ ܕܝܢ ܠܐ؟ ܙܡܝܪܬܢ ܓܘ ܚܘܪ، ܐܡܐ ܗܕܟܐ ܪܩܕܬܢ. ܚܘܒ، ܐܕܝ ܡܘ ܒܬ ܚܪܬ ܡܢ ܕܝܪܬܝ ܗܘܐ ܙܡܝܪܬܐ؟ ܡܢܝ ܝܗܘܐ ܪܒܝܘܟܘܢ ܩܕ ܡܙܡܘܪܘܟܘܢ ܝܗܘܐ؟ ܪܒܝ ܝܕܝܓܪܘܦ. ܠܘܢܝܐ ܝܕܝܓܪܘܦ. ܣܒܒ ܡܢ ܪܒܐ ܦܪܨܘܦܐ ܩܕ ܗܘܡܙܡܚ ܟܠ ܒܬ ܚܪܘܢ ܪܒܐ، ܪܒܐ. ܐܘ ܪܒܐ ܒܣܝܡܐ ܓܘ ܣܘܪܝܬܐ ܕܝܢ، ܚܕ ܗܕܟܐ ܪܫܝܐ ܟܘܡܦܘܙܝܛܘܪ ܣܘܪܝܐ، ܠܘܢܝܐ ܝܕܝܓܪܘܦ. ܐܚܢܢ ܩܕ ܒܬ ܚܪܚ. ܚܘܒ، ܐܕܝܐ ܩܕ ܒܫܡܥܐ ܝܘܚ ܝܢܐ ܓܘ ܟܠ ܕܘܢܝܐ، ܚܕ ܡܢܕܝ ܬܢܝ ܡܢ ܕܐܢ ܙܡܪ̈ܝܬܐ ܟܐ ܙܡܪܬ ܗܘܐ ܠܗ. ܣܒܒ ܐܢܐ ܡܢ ܪܒܐ ܦܪܨܘܦܐ ܩܕ ܝܢܐ ܓܘ ܐܪܡܢܝܐ ܝܢܐ ܓܘ ܐܪܙܢ، ܕܘܓܘܢ ܝܢ ܕܒܝܢ ܡܪܘܢܐ، ܘܕܘܟܢ̈ܐ ܐܚܪ̈ܢܐ ܡܪܐ ܩܕ ܙܡܪܐ ܝܢܐ، ܡܢ ܪܒܐ ܡܢܝܗܝ ܗܘܡܙܡܐ ܝܘܢ ܙܡܝܪܐ ܝܢܐ. ܐܢܬ ܡܘ ܟܐ ܙܡܪܬ ܗܘܐ ܚܕ ܫܡܥܐ؟ ܕܘܣܬܢܝܬܐ ܐܢܐ ܠܐ ܫܡܘܥܬܐ ܚܕ ܝܘܡܐ ܡܝܩܪܬܐ. ܐܢܐ ܠܐ ܙܡܪܬ، ܐܢܐ ܓܘ ܚܘܪ ܗܘܝܬܢ ܡܢ ܟܠ ܡܘܝܕܐ. ܐܡܐ ܐܢܐ ܪܩܕܬܢ، ܗܝ، ܓܘ ܪܩܕܐ ܗܘܝܬܢ. ܡܘ ܒܬ ܚܪܬ ܡܢ ܕܗܘ ܝܘܡܐ ܕܩܕ؟ ܡܢ ܕܗܘ ܝܘܡܐ ܒܬ ܚܪܢ ܩܕ ܪܒܐ ܚܘܒܐ ܝܘܚ ܗܘܐ، ܪܒܐ ܓܢܣܝ ܝܗܘܐ، ܒܪܫܚ ܗܘܐ، ܥܕܢܐ ܕܟܘܢܣܪܬ ܝܗܒܚ ܗܘܐ، ܟܠ ܦܝܫܐ ܗܘܐ ܡܬܠ. ܪܒܝ ܐܡܠܝܐ، ܡܢܝ ܒܬ ܚܪܬ ܡܢ ܕܐܢ ܝܠ̈ܐ ܒܢܬ̈ܐ ܕܥܕܬܐ ܩܕ ܡܢܟܝ ܗܘܐ ܓܘ ܕܗܝ ܓܘܕܐ ܕܪܩܕܐ ܘܙܡܪܐ؟ ܫܡܢ̈ܐ ܬܢܝ ܠܗ. ܒܫܡܥܝܢ، ܗܝ، ܬܢܝܢܐ، ܚܕ ܡܢܝܗܝ ܝܫܘܥ ܝܗܘܐ ܣܘܢܝܐ، ܐܕܝܐ ܓܘ ܐܘܟܪܝܢܐ ܒܚܝܐ ܝܠܗ. ܐܚܪܬܐ ܙܝܢܐ ܣܪܚܘܫܐ ܗܘܐ ܓܘ ܪܣܛܘܒ ܝܠܗ ܐܕܝܐ. ܝܠܢ ܪܒܐ ܪܩܕܐ ܐܝܬ ܗܘܐ، ܐܢܝ уже، ܐܢܐ уже 60 ܥܒܪܬܝܢ ܟܠܢ ܝܟܐ ܝܘܚ ܒܝܫܢ، ܡܢ ܒܬܪ ܕܝܢ ܪܒܐ ܓܝܠ ܣܘܕܢ ܪܩܕܐ ܗܘܝܢܐ. ܢܘ ܐܚܢܢ ܚܕ ܥܕܢܐ ܗܘܐ، ܐܢܐ ܚܡܫܐ ܫܢ̈ܐ ܪܩܕܬܢ، ܘܐܚܪܢܐ ܐܫܬܐ، ܘܐܚܪܢܐ ܐܪܒܥܐ. ܗܕܐ ܗܘܝܬ ܠܗ ܡܢ ܓܒܝܪ ܠܗ، ܡܢ ܕܘܟ ܦܘܠܚܢܗ ܡܘܚܠܦܘ ܠܗ، ܡܢ ܒܦܘܠܚܢܗ ܗܘܝܐ ܠܗ، ܡܢ ܒܬܪ ܕܝܢ ܐܬܝܢܐ ܓܝܠ ܐܚܪܢܐ ܪܩܕܐ. ܘܐܕܝ ܒܘܫ ܙܘܕܐ ܐܢܐ ܓܘ ܕܐܗܐ ܡܕܪܣܬܐ ܩܕ ܠܐܟܐ ܦܘܠܚܢܐ ܗܘܐ ܡܢ ܝܣܘܪ ܕܝܝ ܓܘ ܟܠܣ ܕܝܬ ܗܘܐ ܣܘܪܝܐ. ܗܠ ܬܡܢܝܐ ܓܢܝܗܝ ܪܩܕܐ ܗܘܝܢܐ. ܟܠ ܕܘܟܐ ܐܢ ܪܩܕܐ، ܪܩܕܐ ܕܣܘܪܝܐ ܡܘܚܙܝܐ ܝܢܐ. ܐܓܐ ܓܘ ܡܕܪܣܐ ܐܬܝܢܐ ܐܘܪܘܣܢܐ ܓܘܪܢ ܫܘ، ܩܡ ܟܠܗ ܝܣܘܪ ܣܘܪܝܐ ܪܩܝܕܢܐ. ܐܚܢܢ ܒܣ ܕܐܗܐ ܡܕܪܣܐ ܗܩܘܝܢ، ܩܕ уже 12 ܫܢ̈ܐ ܕܐܢܐ ܓܘ ܐܘܪܘܣܐ ܒܚܝܝܢ ܓܘ ܡܕܪܣܐ. ܓܘ ܕܐܗܐ ܡܕܪܣܐ ܪܒܐ ܣܘܪܝܐ ܝܣܘܪ ܐܝܬܢ. ܐܫܟܘܠ ܗܕܐ ܕܘܟܐ ܡܨܚ ܠܗ، ܩܕ ܒܢܝ̈ ܐܪܙܢ ܒܝܬ ܗܘܝ ܙܒܝܢܐ ܩܘܪܒܐ ܕܐܗܐ ܐܫܟܘܠ ܦܝܠܢܐ. ܘܝܣܘܪ ܕܝܢ ܟܠܢ ܓܘ ܕܐܗܐ ܐܫܟܘܠ ܒܩܪܝܐ ܝܢܐ. ܐܢܐ ܡܩܪܘܝܐ ܝܘܢ، ܟܠܢ ܟܣܠܢ. ܐܝ ܪܒܐ ܝܣܘܪ ܕܝܢ ܓܢܣ ܒܙܡܪܐ ܝܢܐ، ܒܪܩܕܐ ܝܢܐ ܠܫܢܐ ܣܘܪܝܐ. ܠܐ ܡܪܢ. ܪܒܬܐ ܐܡܠܝܐ، ܗܩܝܡܘܢ ܚܕܟܐ ܒܘܬ ܕܐܗܐ ܩܨܬ ܩܕ ܓܘ ܡܕܪܣܐ ܐܝܙܢ ܝܗܒܢܐ ܩܬܘܟܘܢ ܒܘܬ ܐܢܣܡܒܠ، ܒܘܬ ܡܠܦܬܐ ܕܝܣܘܪ̈ܐ، ܚܕ ܥܕܢܐ ܟܐ ܡܩܪܝ ܗܘܐ ܓܘ ܡܕܪܣܐ ܠܫܢܐ ܣܘܪܝܐ، ܐܢܐ ܒܬܟܪܢ، ܡܘܩܪܝܬ ܠܗ ܪܒܝܬܐ ܠܘܕܡܝܠܐ. ܗܐ. ܚܕܟܐ ܗܩܝܡܘܢ ܒܣ. ܐܢܐ ܫܢܬܐ 94، 95 ܐܬܝܬܢ ܠܐܟܐ. ܪܒܝ ܠܘܕܡܝܠܐ ܐܚܢܢ، ܐܢܐ ܩܐ ܪܒܝ ܠܘܕܐ ܒܝܕܥܝܐ ܝܘܢ ܗܠܐ ܡܢ ܐܪܙܢ، ܡܘܕܝ ܝܠܗ ܓܘ ܡܕܪܣܐ ܕܐܪܙܢ ܦܠܝܚܐ ܝܘܚ. ܪܒܐ ܓܢܣ ܪܒܐ ܝܠܗ. ܐܢܐ ܗܝ ܥܕܢܐ ܐܬܐ ܠܝ ܐܝܢ ܠܐܟܐ ܗܘܝܬ ܠܗ ܚܕ ܫܢܬܐ ܐܚܬܝܪ ܝܗܒܢ ܠܫܢܐ ܕܐܬܘܪ̈ܝܐ ܡܩܪܝܢܝ، ܐܝܢ ܡܘܩܪܝܬ ܠܗ. ܡܢ ܒܬܪ ܗܕܐ ܕܒܝܪܘܢ ܝܢܐ. ܬܡܐ ܠܘܒܐ ܠܐ ܝܢܐ ܡܘܩܪܝܐ. ܚܪܬܐ ܗܘܝܬ ܠܗ ܚܕ ܬܠܬ ܫܢ̈ܐ ܩܕܡ ܗܕܟܐ، ܩܫܐ ܪܒܝ ܦܛܪܘܣ ܒܗܡܙܡܬܐ ܗܘܡܙܡܢ ܐܚܬܝܪ ܝܗܒܠ ܠܗܘܢ، ܚܕܟܡܐ ܝܪ̈ܚܐ ܐܬܐ ܠܗ، ܐܢ ܕܒܥܝܐ ܝܗܘܐ ܒܢܝ̈ ܐܬܘܪ̈ܝܐ ܕКрымск. ܐܢܫ̈ܐ ܓܘܪ̈ܐ ܐܝܬ ܗܘܐ، ܝܐ ܣܘܪܣܘܪ̈ܐ ܐܝܬ ܗܘܐ، ܙܝܠܕܐ ܐܝܬ ܗܘܐ، ܐܬܝܐ ܝܢܐ ܝܠܝܦܐ ܝܢܐ ܠܫܢܐ. ܓܘ ܡܕܪܣܐ ܠܐܟܐ ܕܐܝܟ ܕܐܢܐ ܡܩܪܘܝܐ ܝܘܢ، ܗܕܟܐ ܗܘܝܬ ܠܗ ܡܘܩܪܝܐ. ܐܕܝܐ ܗܘܡܙܡ ܠܢ ܒܘܬ ܠܫܢܐ. ܐܢܬ ܐܡܪܚ ܬܪܝ ܢܘܓ̈ܐ ܐܝܬ ܠܝ، ܚܕ ܢܘܓܐ ܚܙܐ ܠܢ، ܚܕܟܡܐ ܙܥܘܪ̈ܐ ܝܢܐ. ܐܢܬ ܓܘ ܒܝܬܐ ܡܢ ܕܐܢܝ ܢܘܓ̈ܘܟܘܢ ܡܘ ܗܡܙܘܡܐ ܝܬܘܢ؟ ܠܫܢܐ ܐܘܪܘܣܢܝܐ، ܠܫܢܐ؟ ܠܐ، ܟܪܬܝ ܠܫܢܐ ܕܐܘܪܘܣܢܝܐ ܗܡܙܘܡܐ ܠܗ، ܡܐ ܐܚܢܢ ܠܫܢܐ ܕܐܬܘܪܝܐ ܗܡܙܘܡܐ ܝܘܚ. ܢܘܓ̈ܝ ܗܡ ܠܫܢܐ ܕܐܬܘܪܝܐ ܦܪܡܘܝܐ ܝܢܐ، ܗܡ ܕܐ ܠܫܢܐ ܣܘܪܝܝܐ، ܐܢܐ ܐܘܪܘܣܢܝܐ ܦܪܡܘܝܐ ܝܢܐ. ܦܪܡܘܝܐ ܝܢܐ. ܠܫܢܐ ܕܐܬܘܪܝܐ ܓܢܣ ܕܐ ܦܪܡܘܝܐ ܝܢܐ. ܩܐ ܬܚܡܢܬܐ ܕܝܘܟܘܢ، ܩܕ ܐܚܬܘܢ ܚܕ ܪܒܝܬܐ ܝܬܘܢ، ܡܪܐ ܕܝܘܠܦܢܐ ܥܠܝܐ. ܝܠ̈ܐ ܒܢܬ̈ܐ ܕܝܢ ܕܐܟܝ ܥܒܕܚ، ܡܘܕܝ ܥܒܕܚ ܩܕ ܐܚܢܢ ܐܗܐ ܠܫܢܐ ܚܡܚ ܠܗ؟ ܡܘܕܝ ܩܐ ܡܚܫܚܬܐ ܕܝܘܟܘܢ، ܩܐ ܬܚܡܢܬܐ ܕܝܘܟܘܢ، ܡܘܕܝ ܐܘܪ̈ܚܬܐ ܐܝܬܠܢ ܩܐ ܢܛܪܬܐ ܘܚܡܝܬܐ ܕܠܫܢܢ ܘܫܡܢ ܘܐܝܬܘܬܢ؟ ܐܢܐ ܒܘܬ ܕܝܠܗ ܓܘܪ̈ܢܐ ܕܝܢ، ܓܘܪ̈ܢܐ ܣܘܪܝܝܐ ܐܬܘܪܝܐ ܕܝܢ، ܓܪܓ ܒܘܬ ܙܝܠ ܪܒܐ ܬܚܡܢܝܢܝ. ܐܚܢܢ ܠܐܟܐ ܠܝܬܠܢ ܗܕܐ ܕܘܟܐ ܩܕ ܐܬܘܪ̈ܝܐ ܙܡܝܢܝ ܙܝܠ ܒܢܬ̈ܐ ܡܘܝܕܠ، ܗܡܙܡܝܢܝ، ܬܢܝܢܝ، ܬܦܩܝ ܒܡܘܝܕܠ. ܗܕܟܐ ܕܘܟܐ ܠܝܬܠܢ ܩܕ ܐܙܠܝ ܝܬܒܝ ܠܫܢܐ ܡܠܦܝܢܝ. ܟܠ ܥܕܢܐ ܡܢ ܬܦܩܬܐ ܕܐܚܢܢ ܐܗܐ ܕܘܟܐ ܝܗܒܝ ܠܗ، ܐܙܠܚ ܒܬܪܝ ܣܥܬ̈ܐ ܝܬܒܚܢ، ܬܡܐ ܐܙܠܝ ܪܩܕܐ ܝܠܦܝܢܝ. ܕܘܟܐ ܠܝܬܢ ܓܘ ܕܐܗܐ ܟܪܝܡܣܟ. ܗܕܐ ܬܢܝ ܕܐܗܐ ܒܫܡܐ ܕܐܬܘܪܝܐ ܝܠܗ ܐܗܐ ܕܘܟܐ. ܠܐܟܐ ܐܬܐ ܠܗܘܢ ܙܡܝܬܐ ܡܘܥܒܪ ܠܗܘܢ، ܠܐܟܐ ܐܬܐ ܠܗܘܢ، ܚܕ ܥܕܢܐ ܨܦܝܝ ܫܘܠܐ ܥܒܕ ܠܗܘܢ، ܗܘܡܙܡ ܠܗܘܢ، ܬܘܢܝ ܠܗܘܢ، ܝܐ ܪܩܕܐ ܝܠܦ ܠܗܘܢ، ܝܐ ܠܫܢܐ ܝܠܦ ܠܗܘܢ، ܟܬܒܬܐ ܩܪܝܬܐ. ܗܕܟܐ ܡܢܕܝ ܐܚܢܢ ܓܘ ܟܪܝܡܣܟ ܠܝܬܠܢ. ܩܕ ܕܐ ܡܘܫ ܟܘܝܢܐ ܕܘܙܠܢ ܠܐ ܒܝܕܥܝܐ ܝܢܐ ܪܒܐ ܝܠ̈ܐ ܕܝܢ، ܒܢܬ̈ܐ ܕܝܢ ܩܘܝܕܐ ܠܐ ܝܢܐ ܒܓܘܪܐ. ܡܠܬܐ ܢܝܚܐ ܢܝܚܐ ܒܝܕܥܝܬܘܢ ܘܓܪܐ ܣܘܪܝܐ ܣܘܪܝܐ ܓܘܪܐ ܠܫܢܐ ܕܒܚܡܝ ܠܗ، ܥܕܬܐ ܕܒܚܡܝ ܠܗ، ܬܨܐ ܟܠ ܡܢܕܝ ܒܬ ܗܘܝܐ. ܐܡܐ ܥܕܢܐ ܕܓܘ ܒܝܬܐ ܗܘܝܐ ܠܗ ܡܠܬ ܐܚܪܬܐ، ܝܐ ܒܪܬ ܕܝܢ ܩܐ ܡܠܬ ܐܚܪܬܐ ܒܓܘܪܐ ܠܗ. ܚܕ ܦܪܟܐ ܝܣܘܪܐ ܕܐܬܘܪܝܐ ܪܠܓܐ ܕܐܢܝ ܦܪܦܘܣ ܠܗ. ܓܘ ܕܗܘ ܒܝܬܐ ܥܒܪܢܐ ܥܕܬܐ ܐܚܪܢܐ. ܩܕ ܕܐ ܐܚܢܢ ܓܪܓ ܪܒܐ ܬܚܡܢܚ ܒܘܬ ܙܝܠܐ. ܗܕܐ ܥܒܕܚ ܩܕ ܙܝܠ ܕܝܢ ܒܘܫ ܩܘܪܒܐ ܗܘܝܢܝ، ܝܕܥܝܢܝ ܩܕ ܐܚܢܢ ܣܘܪܬܐ ܡܠܬ ܝܘܚ، ܓܪܓ ܟܠܢ ܟܡܐ ܓܘܬܐ ܕܐܟ ܩܘܝܕܠܐ. ܘܗܕܐ ܥܒܕܚ ܟܠܦܬܐ ܕܝܢ ܗܘܝܢܝ ܪܒܐ ܚܝܠܢܐ. ܠܐ ܦܪܦܣܝܢܝ، ܚܝܠܢܐ ܗܘܝܢܝ. ܗܝ ܥܕܢܐ ܐܢܐ ܒܘܬ ܕܝܠܗ ܐܚܢܢ ܠܫܢܐ ܕܒܚܡܚ، ܟܠ ܚܕ ܫܘܠܐ ܕܐܬܘܪܝܬܐ ܟܘ ܡܬܝܬ ܠܗ ܡܢ ܐܬܐ ܒܒܐ ܐܚܢܢ ܚܡܚ. ܐܢܐ ܗܕܟܐ ܬܚܡܢܐ. ܪܒܐ ܓܘܪܬܐ ܦܪܘܒܠܡܐ ܝܠܗ ܓܘ ܕܐܗܐ ܐܬܪܐ، ܒܘܬ ܗܕܐ ܐܢܝ 20 ܫܢ̈ܐ ܙܘܕܐ ܟܠܗ ܐܬܘܪ̈ܝܐ ܕܝܢ ܐܬܝܢܐ ܠܐܟܐ ܡܢ ܐܪܡܝܢܝܐ ܘܠܝܬܢ ܐܝܙܢ ܩܕ ܗܘܝ ܠܢ ܚܕ ცენტრ ܕܓܢܢ. ܠܝܬܠܢ ܚܕ ܕܘܙܡܪܐ ܪܒܝ ܬܡܐ ܠܗ، ܠܝܬܠܢ ܚܕ ܫܘܦܐ ܩܕ ܐܝ ܗܘܝܐ ܕܓܢܢ ܘܡܨܚ ܬܡܐ ܡܩܪܚ، ܡܨܚ ܬܡܐ ܓܡܥܚ ܩܐ ܚܕ ܚܕܘܬܐ ܝܐ ܩܐ ܚܕ ܡܢܕܝ. ܡܢ ܟܠ ܓܘܪܬܐ ܦܪܘܒܠܡܐ ܐܝܐ ܝܠܗ. ܓܘ ܒܝܬܘܬܐ ܕܐܢܫ̈ܐ ܒܓܡܥܐ ܝܢܐ.